မြန်မာစကားကောင်းတွေစိတ်ဝင်စားစရာဆက်လက်များကို Art Gacha Channel မှာအခမဲ့မလွတ်တမ်းကြည့်ရှုနိုင်ဖို့ Like and Subscribe လေးလုပ်ထားကြပါအောင်လို့ရှိရရှောက်တင်စီမှန်ကားလားချင်းပြူတော်ကိုပိုင်တာတော့အင်းဝသခင်ရွှေနှန်းရှင်ပြီးမင်းမြတ်ဗျာအရှင်မင်းမြတ်အုပ်ချုပ်တော်အင်းဝနဲ့ဟန်တော်ရီတိုင်းပြည်တို့ဟာနှစ်ပေါင်း40ကြာစစ်ပွဲဆင်နွှဲခဲ့ရပြီဖြစ်တော်လဲယခုအချိန်ခါဆိုရင်ခန်းဒီကြွေကိုက်ကျင်းနေကိုက်ဆိုသလိုဟန်တော်ရီနန်းရီအရေးရှုပ်ထွေးနေချိန်မှာရှင်မင်းမြတ်အနေနဲ့အန္တာဝရီကိုတိုက်ခိုက်သိမ့်ပိုင်ရန်အချိန်ကာတင့်တော်ကြောင်းရှောက်ထားရပါသည်ခင်ဗျာမှန်လားပါရှင်မင်းမြတ်ရာဇာရိရိကံတော်ကုန်ပြီတဲ့နော်ဟန္တာဝရီမှာဗညာယံဗညာကျမ်းမြင်တော်လူဦးဟာသူတလူငါတမင်းနဲ့နန်းတွင်အာနာလူဝဲကြီးဖြစ်ပွားနေကြောင်းပါခင်ဗျာဤတို့နှစ်40ကျော်ကြာဖြစ်ပွားနေသောစစ်ပွဲကြီးအဆုံးသတ်ရန်အတွက်ဟန်တာဝရီကိုဘုရင်မင်းတရားကိုတော်တိုင်ပိတ်ပိုက်ဖို့အခွင့်ကောင်းဖြစ်ကြောင်းတော်ဦးတင်ရပါတယ်ခရာကောင်းလာပြီကိုယ်ဝင်မင်းများရဲ့ရှောက်တင်ခြင်းအရာဟန်တာဝရီကိုသိမ့်ပတ်ရန်အခွင့်ကောင်းပေးနန်းနိုင်ငံကြားမှာစစ်မဲ့ဖြစ်ပွားရာ140အတွင်းတေချီပျက်စီးခဲ့တာညားခဲ့ပြီဒီစစ်ပွဲကိုအဆုံးသတ်ချိန်တန်ပြီပေါ့မိန်တော်ချမှတ်မယ်နားခံစီမိန်တော်ဘူပါဘုရားဟန်တော်ရီအားတိုက်ခိုက်သိမ့်ပန့်ရန်အတွက်ငါကိုယ်တော်တေသူကိုယ်တိုင်ဦးစီးပြီးတော့စစ်ချီထွက်မယ်စည်ရဲ့ပြင်ဆင်ကြစီအမိန်တော်မိန်တော်မြတ်တိုင်းပါဗျာမြန်ပေါလိနဲ့ဆင်းရဲလာတဲ့စစ်ပွဲဘလလက်ထကြမှာအဝဘရင်တီယူလက်ထောသူရရမှာလာမှန်လားပါရှင်မင်းမြတ်တည်ရသူရဲ့တက်တရားဟန်တော်ရဲ့မျိုးပြင်းလေးမှာတက်ဆွဲထားကြောင်းပါဗျာဟုတ်တယ်ကြီးတော်ဒီရေကိုအမြန်ဆုံးမဖြစ်ရှင်းနိုင်ပါ။နောင်တော်တို့ရဲ့ဟန်တာဝရီတိုင်းကြည်ယူဆင်ပြူရှင်ပြည်သူမင်းလက်ထက်ထိုးရမယ့်ဂိမ်းဆိုင်နေပြီ။ညီတော်တို့ရာလာသေးတယ်။ရုံးနယ်မသေးဆုံးနေပြီ။ဟန်တာဝရီထင်းနဲ့တင်းနေနေရမယ်။ဒီနေနေရမယ်။စဉ်းစားဆင်ခြင်ပါဦးညီတော်။စစ်ပွဲကိုဆင်နွှဲနေလို့ပြည်သူတွေတွေးမြင်ကြနေရမယ်။စစ်ပွဲကိုဆက်လက်ဆင်နွှဲနေမယ်ဆိုရင်ပြည်သူတွေရောဟန်တာဝရီတိုင်းကြည်ကြီးပါဒုက္ခတွေနဲ့တက်ဆင်းရလိမ့်မယ်မှန်လားပါရှင်မင်းတရားကြီးစစ်ဘက်ကိုရှောင်ရှောင်နိုင်မယ့်နီးလန်းကိုရှာကြတော့မူပါဖေဟာဒီစစ်ပွဲကိုတားဆီးနိုင်တာနှမတော်စင်စုပ်တယောက်ပဲရှိရော်လေမကြီးနှမတော်စင်စုပ်ဘူးငါဘယင်မင်းမြတ်ရဲ့အဆောင်ကိုအခါလာဝင်ဖို့ရှောင်တယ်လိုက်မင်းတော်အမြတ်တိုင်းပါဖေဟာဤရဲ့အလွယ်တကူဆုံးဖြတ်တာတော့မသိတော့ပါဘူးကိုရောနှမတော်စီရဲ့အတွက်တပားမင်းထံမှာပနာဖြစ်ဆက်တာမယ်ဆိုတော့နှမတော်ကမင်းပနာဖြစ်သတ်မှတ်ထားလို့လားအကိုရောရဲ့မမတော်စင်စောဘူးအကိုရောဒီလိုမှမဆုံးဖြတ်ရင်ဟန်တာရီထင်းနှန်းကြီးကိုဆုံးဆုံးရလိမ့်မယ်ကွယ်ခမတော်ရန်သာကြည့်ကြည့်ရဲ့တတိပြေဝေးစမ်းမှာနှမတော်ကိုကြီးကိုတာအရေးတက်တိုင်းပြည်ထင်းနှံကြီးကပိုးပြီးအရေးကြီးတယ်လေကိုယ့်အနှမတော်ဟုတ်တယ်နှမတော်ရှင်းစောဘူးအင်းဝါနဲ့ဟန်တာတွေတိုက်ပွဲရနှစ်ပေါင်း40ကျော်ကြာခဲ့ပြီအရှုံးနိုင်မရှိခဲ့ဘူးအင်းဝါဘီဆင်ပြူရှင်တည့်ရသူကိုလက်နဲ့အင်အားလူဝင်အားမရှင်းနိုင်လို့ရွေ့ချယ်ရဆိုဒီတလားမရှိတော့တယ်ကောက်ပြီအကူရော
นั่นมาหรอปนาพิษสัตว์ตายตายดูปีตายเลยอัตตาโอเอซีเลยไม่เปลี่ยนสิ่งรู้สึกนั่นมาเจเจนั่นแหละแล้วกันเจ้าจีลาบาเวนั่นมาหรอที่ดีกาฮันดาวรีเนี่ยเอ็งว่าสปอยจีกูนั่นมาหรอเตียวเทสันตาสีนั่นเองมีส่วนกูโดนเนี่ยตายดูปีตายอารมณ์กันเลยแต่โมดายยงจีนีวันเลยกูเอ ชิมิญิฮันดาวริโอสิบเอ็ดเซนวายันด้วยยี่ตัวเซนเลสองยันชาดิโอไม่หนอมือบ้าอุปยาก้ามิโยเมฮันดาวริโอได้แค่เต็มใบผู้มาเคยยันออกไปผู้ผู้ฮันดาวริจัดอยู่จะคู่บิดคู่เอาไหนเงี้ยฮันดาวริชวยนั่นนอนในนี่เนี่ยชวยนั่นนอกผู้เวียนยาวได้แค่เต็มใบผู้ด้วย เสียเปลี่ยนเส้นท่าจะไปหรอไม่หนอมีอะไรมาครับเชื่อไหมจีเชื่อไหมจีเฮ้ยจำไว้แล้วยี่กี่สามเนี่ยสิ่งเดียวชาวเดือนเดียวเชื่อชาวเดือนนั่นหมายเชื่อไหมจีฮันดาวรีเป็นยังปัญญาเย็นเนี่ยปัญญาจังก็มาเราเชื่อสอบรู้ว่าเชื่อไหมจีก็เสียไม่เยี่ยงยังยังอีกตัวแล้วอยากตรวจสอบอย่างคนต้องยิ่งพิบัติอากูรอนเนี่ย เบตุด้วยส่งเจียตเลสุลาตียาไงเอชีโรมาดูยาวตัวนี้ไม่รู้เนี่ยไปไหนแม่เบียแม่เบียจะไม่รอรอท่าอะไรมาแล้วแม่เบีย ว่าเราเชื่อเชื่อไม่แม่ท่านจ้าชุดนี้ตั้งยังไงตายถึงปีตายเอเจนส์ออนไลน์ได้บ่ตัวแม่แม่พี่ให้บ่าวเชื่อไหมเกิดอะไรเดี๋ยวรู้ไหม เส้นผิวเส้นตีเรื่องเส้นเนี่ยจีบยาจนเอามือเต็มมือมาเช่าเป็นยังไงบ้างปัญญาเนี่ยปัญญาจังนั่นมาเราเส้นสอบรู้เช่าชีวิตเราไม่ได้เอ็งว่าเนี่ยฮันดาวรีนั่นนายงั้นสิบปีนี้มั้ง
นมรชินซ้อปูเล็ดส่องปนาติสัตตะกาลานาอิงวะปะยินตูอูนี่เนี่ยตบอดูลักษณะโตอตั่วอิงวะเนี่ยหันตาวรีเนี่ยป้องเลเซจอสิปวยโอดีเนี่ยมาเนี่ยชิจิเยยะ เปลี่ยนยิ้มสว่างเพี้ยยัดตันไล่กำลังจะกูละคันไปได้ด้วยสิ้นสุดชิ้นเป็นเมียกูทุกอย่างจะต้องเป็นสีดำเอ็งว่าเนี่ยฮันดาวรีนั่งกันเจ๊จีจีนี่มุกเลยจะคู่เชื่อมาสับอีลูกสองตัวมาเมลูจะโน้ฮันดาวรีเป็นเมียเป็นยาจังกูเลยต้องสักทีปิ้วอะไรก้าวหน้าบารีฮันดาวรีเปลี่ยนเป็นเมียเป็นยาจังโน้ เอ็งว่าเปลี่ยนเป็นเมียเมียเซมิวชินติสตูอ่ะเต็มปัญญาอย่างเงี้ยนั่นมาเชิญสอบผู้มีปัญญาท้ายชีวิตมีอยู่สามมีปัญญาตัวยาเด่นยาได้ตัวสาวยามยาวเลยไปด้านนั้นเอ็งว่าเนี่ยฮันดาวรีนั่นนั่งงานชิจิโอยาชีวิตพิเดด้วย ชโน้เอ็งว่าเปลี่ยนที่ตัวยึดติดเอ็งว่าตัวเปลี่ยนเลยสักคนนั่นมาเราเชิญสอบผู้อ่ะก้าวมือสักคนสองนั่นมาเราเชิญสอบผู้เอ็งว่าเปลี่ยนเป็นเมียเมียพิเศษจู่และกันจู่ ตะเคมาลีเพียจะนอนมิวมารัวตะเคมาลีเนี่ยเนี่ยฮะไอ้ที่จีจีเนี่ยจีนี่ได้ป่ะเพียตะเคมาอีนั้นเราอยากกันเนี่ยปูเป็นตอกอะไรชื่อเวมิวติดท่าอะไรบ้างกูเนี่ยฮันตาวันนี้แม่มาเจอกันเลยตาเราเนี่ยตะมีเราล้วนสุยาราจะ กูรู้ปัญญาเหรอตุ๊ดที่นั่นเย่บ่ด้วยน้ำมาเราเล่าสัมปนาพิษสัตว์ตาสวยรอมิวรอดีกว่าใส่นาราจ้าอีนั่นเราชอบอย่างนั้นเลยเสียบิวชินที่เหตุตรงนี้เช็คเงินยานุโม ไอ้ยี่เป็นมูยาเป็นนอเลยที่มาแจมมาอัลลูยามาจีบีนั่นด้วยเหี้ยวชกถ้วยเอาแล้วเด็กมีเบียร์เสียงบุ๋มให้ยาวเลยชาวอาราจะเจ้าเนี่ยเกี่ยมานี่เนี่ยตอนนี้มาเสียงไม่ใช่มีอะไรกันนั่นแหละตะเคียนมาลีติดตะเบียงกางหัตตะตาอุ้งสุดเลยเสียงมีเหี้ยชิคเคียนยานุมูยาชีเอ็ดด้วยมีตู้มาเจ้าเสียงดูบ่าวมันแล้วตะเคียนมาลีเดียว ขอรีช่วยนั่นดูมาตะเคียนมาลีอะรวยบีเจ้าเนี่ยมีพี่อะไรกงลงวะเชื่อแม่จีดูดีพี่ป่าเลยพี่อะถ้าจะหูจะนอนมิวมาดูว่าตะเคียนมาลีอะรวยสิยาวพี่สิบีข้าซาบีบ้านแม่พี่อะแม่เมนูเยอะสักเอาจ้าตะเคียนมาลีเนี่ยเสพพี่อะยาวป่าเลยกูเก๋ๆถ้าจะรอเนาะ ตะเคียนมาเลยแม่ส่งเจ้าหน้าที่นี่ก็ดูสิเขาสู้ไล่จานเลยเชื่อผมเอ็งว่าไปยังไง
มีเบียร์จะบ้าพี่บ้าเลยอีตุสก้าสูเจ้างาโกรมเนี่ยด้วยเอ็มแต่มาเสียบีมีตัวเป็นพิเศษอะน้องมาเป่าอะไรเช่นสอบผู้มีเบียร์มองโนพยานีอีมีอะไรที่เนี่ยสาวผมไม่ติดมาต่อแต่สั่งเชื่อว่ามีเบียร์ล้อว่าโดดตาโมฮะตัดตัวมีอะไร เช่นสอบผู้มีเบี้ยวที่ใครบุกจันทร์ซีเมสส่วนเช่นผู้ไม่มีเบี้ยวงาโกรมเนี่ยคุ้มหรือผู้คุ้มยังไงเช่นมากก็ทดสอบสิก้าวหน้าไปมองหน้าเบี้ยวมองหน้าเบี้ยวดีสักครั้งก่อนจ้ะมองหน้าเบี้ยวเบ็ดตกขามาเอาได้ไหม ยังเนี่ยบ้านเลยเปล่านี่มาเราเชื่อสอบบุตรยาบ้านนะพ่อแม่จีนเนี่ยมองเห็นเดียร์ก็ใช่เพราะยันนี่มาเราสิอายุทวีปยาตัวมันสูงเลยมองเห็นเดียร์นี่มาเราเอ๋สองเสียเลยสองนี่ดีเอ๋สามเนี่ยไม่จ้าจ้าสิรู้ไหมเนี่ยไม่จ้าเอ๋ที่เกี่ยวกับสิบบ้าง มองโนมีเดียเลยนั่นมาเราเชื่อสอบผู้หญิงเป็นอะไรจริงหรือไม่เนี่ยฮาริชวินันโอเรม่าชาดอมีบิอาลีมีบิอาลีอะโลบะโจดะโมฮาริฮงนันนี่เจ้าตุรุริโอมองโนมีอะไรนี่รู้มีรู้ปูเป็นอะไรฮาริยันนั่นมาเราโอ้มองโนมีอะไรจ้ะมองโนเอ็งเส้นจะเป็นมาอีจังนะ อะไรเจ้าอะไรนั่นมาเราเชื่อสอบผู้สิ่งของเราพี่อาไปนะกันละวะอีกมาเราเนี่ยนั่นมาเราอะไรอีนั่นเราเดียวมาแต่ยาบ้านเราอาทุกีอีเจ้าสาวเนี่ยรู้รับผิดแทนด้วยคือผิวเราหมดเลยแต่ยาบ้านเราเนี่ยความยานิชัยน่ะเว้ยมองโนพี่อาคุณไม่ผิวเสียจังไม่ใช่หรือเขาเรียกนั่นมาเราเลยเขาช่วยนั่นเราด้วยมา เราเชื่อมีพยาบาลจีบยาจะโน้มโยติสารโอเคอะมาข้าจะวิ่งยาวมีเจ้ามาพยาอะไรเนี่ยทุจริตมุ่งสิ่งนี้เลยมาจีสิ่งนี้เนี่ยจงตระหนักดีมาแล้วว่ามีพยาบาลจีบบุ๋มเองมีพยาบาลเอ็มดันช่วยสอนเนี่ยติสารโอเคอะมาไม่เจ้ามีดีเจ้าอย่างเนี่ยจริงจริงเจ้าไม่ดีอะเจ้ามาพยาทุกปี เสียงมิวเสียงที่เห็นดูไม่อะไรแต่ยี่ปีอาโอโชมูเทเสียงสาวผู้มีปีอาอีเยี่ยวดาอายุสั้นนี่เราไม่จำหูด้วยเสียงเจ้ามาเลยอะมาโนที่เห็นดูยี่มีเนี่ยสิบปีมาปนน่าสตาร์ขยันเลยมีปีอาออกมาลีท่ามีนูนี่อะไรลูกสิ่งเจ้า เสียงสาวผู้มีปีอาบาดาตาดนาเอาไปลีท่าบีโร่นั่นด้วยเยี่ยอะไรวิญญาณมุสุเพเดดด้วยงั้นสิเยี่ยอะไรดูบีเม่เสียงผู้ไม่มีปีอาหรอกงั้นไหนจะยาเลยเม่เอ็งว่าช่วยมิวรอยมาจีดาวนิวมานั่นเต็มเจเน่ตู้เย่สนาเรอาลู พี่อ่ะมาด่าเลยไหม
因为水难找伊嘛，先不买米别呀，乌蕉比咯，那那么土那样，俺老表妹。俺阿爸米别一撇，就那苗裔的第三桌跟阿妈比大桌片，那些米别伢一酒肉乎，酸酸的嘛，上月把米糊，隔离第三桌吧的米别一撇啊。搞嘛的。我们楼下西大的阿龙，三楼吧。没有面代码呀。打罗哩，打罗哩，哪有人那么潇洒啊？叫伊来打罗。有吧。转那高卡的家。你咋被没看哪一手的呢？这伤心被别人，心不美被别人，阿别有人，阿大姐有人，你们这嘛就是要讲老话的过。他啥木来的？他看嘛一样咯，男的小心的嘛，为么说白了，心我都不原谅了。妈妈吧，这天妈也生了娃娃，提前一个弟弟生娃娃，我们也生了娃娃，告诉爹爹妈妈，我们也生了。水难找着着，大开妈，俺们爹妈心里比较宽。小马高姐生来来咋啦？单独比大一转，你们这嘛，心里哪里鬼？是不还得撇撇？单独比大的也阿达欧爱呢，撇是松松伢哪里嘞？他看嘛你那罗哩，不撇是这嘛哦？咋着？地不热，这里是你所以说的。打开门了，小猫咪来过。他家没来哩，打开门压了哩。一些门边也没拿我偷查的，男女也该啥的嘛，老话我们说不白的，怕他的伢子没你了没。打开门了，送别姐家来了。慢老吧，打开门送别姐家，你们等我慢慢老吧。这丫头我拿马桶来清理，要不收。别丫头我多加了。真喽，要洗那位批发家，每天先不买啊，小点啊把的。真喽哥，你该走到街上面看些些洗发的嘞，没洗了不？刚买的，我没哈，俺也得上了个，我没批得着。今买的男女衣裳，
รู้ว่าสักครั้งสิจะใช่มาแล้ววะนี่ที่ยังเก็บสามยูมสูจะน้องมิวที่สักครั้งยูท่านยูตัวยังอาจจะใช่จังมาวันนี้อาชิมบุ๋มเอ๋ลูอินสันน่ะยังคลีจีตังยูดะพอดีเอ็งว่าที่นั่นสักครั้งสิลูมีนี่สาวสาวเกย์ตาพิบายเนี่ย เส้นผิวเส้นตีหัดตัวจังคลีมอยู่สามผิวทุกขมยานี่ทั้งยาชาจีตองอยู่เย่พากิมีนี่ตัดเอ็ปคนนั่นล่ะแต่นั่นสามีลุกจังขันยามีนี่ลุกจังขันยามเมียงกับงานนั่นเสร็จเด็กเมียงกับนั่นเต็มตู้เย่ตาตีหัดตัวละ ที่มวยน้ำมวยสักแข่งกันงาอันนี้เนี่ยพอดีเอ็งว่านั่งเราดีใจรับไปบีจีมันในไหนมูมาแล้วจะน้องมิวตบเบาๆว่าเชียงบุ้มไม่ได้ยังสั่งได้ยังที่เหตุตัวนั่นจะเจ๊เต่าอยู่นั่นเต็มบุกยิ่งมีตัวต่อกิจสามยูมสูจะนึกสั่งยอดตัวมาก็มีเว้ย เอ็งว่ากูตายอยู่กูด้วยกูมองสวาดิเนี่ยสงสัยด้วยมาแล้วไม่รู้เนี่ยใจมาแล้วมากูมองสวาดิกูมองสวาดิทั้งดู จำนวนมือรอยเช่นตะเคียนมาเช่นบุ้มเองอ่ะช่วยดูแลเปียกจิตมาเก้ามีมั้งมองเมนด้วยเช่นตะเคียนมาเช่นบุ้มเองก็ย้อนไหลมาที่เกี่ยวสาวจุดตบอดูเลยจำนวนมือว่าเพียงไม่ดูมองเมนต่อเลยอ่ะ เอ็งว่าช่วยนั่นด้วยเช่นตะเคียนมามีพยาเช่นบุ้มเองเอ็งว่าช่วยนั่นด้วยก็ได้ไข่ติงไปกูเจ้ากูอุ้งยิ้มดังเด็กไปหรอสวยเปล่าเชื่อมิวเชนตื่นดูได้ไข่กูสุดอะไรกูจะมาเปล่าดาวิเม่เชื่อบุ้มเองมีพยาเยอะกูยิ้มดังท่าเลยสุด ถ้าบอสจะดูเนี่ยที่พี่อาเชื่อบุ๋มเองกูมีวิชาอยู่บีบีอาตีหัดดูกูนั่งชาบีกูอาตีตั้งปีอ่ะถ้าหากแม่กันได้คุยเหี้ยบีที่เกี่ยวสาวเล่นเห็นหรือไม่อยากรู้หนูจะไปมาแล้วบ้างเหรอที่เยี่ยวมีดูสองยามมาสุดาไม่ดูเลยเอ็งว่าเป็นเส้นผิวเส้นเดียวดูกูได้ไข่ฟูด้วยสิเยี่ยวกูอเมียนซงเป็นเส้นอะไรอ่ะมาแล้ว ไม่ไปกูจะเนี่ยเด็กฮะมาแล้วว่ามีพยาอีพยาเชื่อผมไหมมีพยาฮะกงวังสวายกูยูยูบีเอ็งว่าช่วยนั่นดอกกูเชื่อมือตะเคียนติดไปมากูสวยงามมุจอมาพยาสวยงามมุจอมาพยาบ้ามาไม่สวยเนี่ยมาจีมองดอกที่เหตุว่าที่เยี่ยวไม่ตีบูสระไม่ใช่สิยาที่เอ็งว่าช่วยนั่นดอกยี่มาจะเจ้าเชื่อมีพยาอีสิเนี่ยตัวยี่ที่เอ็งว่าเอ็งที่น้าว แต่เจ้าเสียมีปัญญาอีสิเนี่ยตารอมีหลังเงี้ยเวสักขันเสียไม่ถ้าสุ่ย
就那有米多上月也没过，阿妹多千万别多不方便啊。阿妈的，第一夜转，酒店变色木的阿老丢了他呗。哼，毛多地还都难加钱我上，我也打了，没拉我，难点不就啥？阿妈的，前面是的那不的，是的阿老啊。阿妈姐，阿妹阿妈，是你吧？是，阿姐就那卡，我米贝也靠伊过来，没差嘛。没喏，面对嘛呀。打扰明哈个得着啥？没那个片。忙着的还都要占不了许多。阿妈只表嘞是卡的阿龙，变叫家了。没能在。先不买米皮鸭的正事，毛脑的还都打的，狗毛我得的阿龙，因为别个拉路没呀，打死你。是的那不的也没的那的阿罗那时候来也毛诺的也对小点也是吧嘞，小点也是啊，小点嘛那嘛。阿库罗，那妈罗新手部，忙到偏去开酒啊嘞，对。那妈罗伊么他妈外面没吧嘞，都被买来哩。伊说奶奶嘛，阿差多没偏哩啊。那妈罗阿库罗伊比了，么只有蛮低啊嘞，对。那妈罗路阿地他不比伊伊么比不。小点啊嘛！那马路先扫不严，臭个嘴，爸妈心里跟我批判呢。忙那边啊，那马路先扫不，把脏气吐的来是了。那马路先扫不啊，以前说你太呢，把他这样呢，单独给他的阿婆嘛，你打他。哎呀，对，忙那边啊，好呀，那马路不为你打不为啊。毛诺皮亚尼呢？好利亚那马罗先说不，看到这样哭死的嘞。你家人有吗？毛诺皮亚？家人有吗？目前啊，南宁西亚的首推牛津撇的对，单一皮亚偏偏给少。毛诺尼呢？雷比比西嘛，我说话撇的。我这个路面毛诺皮亚，好利亚先说不米亚我。都是你阿那个毛老表可能。刚那话毛老表，那马老先说不一点，单一必要，路上那不必等到话那边，那马老先说不话来哩，单独比他哩，以前上你太不照顾没留拉了吧？哎嘛，这嘛对人的也是哟，哎嘛一家事业没别办了。第六米皮啊，哦，毛诺皮啊，白菜混下来的，也没得嘛可以玩。好的水难落一马，先烧布米皮啊，卤筋啊，皮筋啊，慢的苗，上筋难热了。毛诺皮啊，没诺吃嘛比大贵。开不对，这老头也说话怎么样？真别讲，老
เช่นยังขาจ้าอยู่ลาวิสุรอเส้นผิวเส้นตีหัวตัวที่นั่งอุ้งขวามาเวรอตัวเป็นแม่เส้นผิวเส้นตีหัวตัวส่วนใหญ่ทำยาปีรอเส้นอาจีมาเรียดวันเส้นมีเบี้ยมาไต่ไต่ยินสายไต่ไข่ลูกพี่นายบริเวณบ้านสองต้องปีรอไต่ไข่มาพี่เลย สวัสดีพี่อาเอวานนี่พี่เรามาเชื่อผมไหมพี่อาอีเดียวลูกชิดเลยพี่อาเราสู้เลยไม่ใช่จังหวะนี้สุดที่มีพี่อาเชื่อผมไหมจะกดดันเลยอ่ะทุกอย่างกูนี่ก็ยากอยู่พี่ที่หัดดูก็ลูกจันทับพี่อาเอวานช่วยนั่นเราก็ติงไปอ่ะ ไอ้ดีด้วยเชื่อผมไหมเอ็กกูนี่อ่ะไอ้กิสาวลูกหัวด้วยเจ้าเนี่ยมองไม่เห็นป่าวสิ่งที่มันอันนี้ไงตาสิบปีต้องบีร์อ่ะชีวิตได้ใครอ่ะสิเจ้าจิ๋วเอ็งว่าช่วยมิวรู้สิได้ใคร ไอ้ดิเชียงมาเอ็งว่าช่วยมิวรู้ก็ที่หัดดูอปาวเองสิ่งที่ยิ่งไม่ปูบารีอาลุสิเจ้าจิ๋วเป็นสิ่งเหมือนกันไอ้ดิเชียงมาเจ้าเนี่ยมองไม่เห็นป่าวยิ่งไม่เชื่อเอ็งว่าช่วยนั่นรอที่เขาอยากสิบปีแล้วเชียงโบไม่เอ็งกูนี่ก็อยู่บีรอช่วยนั่นรอที่เขา ที่เขาดูก็ลูกจันทับเพลย์ไล่เอ็งว่าช่วยแน่นอนจ้ะกากงบังสอบวันเล็กเที่ยวเจ้าพี่ดาวบอกฮ่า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 ฮ
အင်းဝါရဲ့အရှင်သခင်မှာဖြစ်တယ်ရှင်ဘုမေရဲ့အကျင့်စရာမကြခင်မှာအောင်မြင်တော့မယ်ဘုမေရှင်ဘုမေအာနာဘသူရမလောဆန်ရေးပါငါရဲ့ပြိုင်ဘက်တီဖြစ်တယ်စင်ပြူရှင်တည်ဟဲ့သူတဆောင်ရှင်မိပေးရပြီးတော့ရှင်စောပူအဲ့ဒါတွေရလေလေမကြခင်ငါကျိုးဆွဲရခါရတော့မယ်သူတွေဖြစ်လာတော့မှာမလာပါရှင်မရှင်ဖို့မမိပေးရယခုဆိုရင်အင်းဝထီးနန်းကိုတင်းယူနိုင်မှုအတွက်ဖိတ်ခေါ်အကူကြီးတောင်းခံထားတဲ့ကုန်းမောင်စော်ဘွားရဲ့တက်များအင်းဝါကိုစစ်ချီးလာနေပါပြီဗျာ။ကောင်းမြဝင်မင်းဒီလိုနေမျိုးရောက်လာဖို့တွေငါရှင်ဖို့မယ်စ조사လာခဲ့ရတာ။အင်းဝါနန်းနဲ့ပတ်သက်လိုက်ငါကျန်လေတယ်လို့ဖြစ်ရမယ်။အရှင်မရှင်ဖို့မယ်မိဖုရားရဲ့စွမ်းရည်ထူးဟာဒီအင်းဝါရွှေနန်းတော်ကြီးအတွက်များစွာအကျိုးရှိလာပါတယ်ဗျာ။ကျွန်တော်မျိုးတို့လည်းမိတို့မိပုံတောင်းပေးအပ်မယ်ဆိုတာလေမိန်တော်မူပါဦးခင်ဗျာကောင်းပြီလေအင်းဝနန်းတော်ကိုတိုက်ခိုက်ဖို့ကုန်းမောင်စော်ပါလေချစ်တက်လာပြီဆိုရင်အင်းဝနန်းတော်အလွယ်တကူတိုက်ခိုက်ဖို့မြို့ဝင်တကားကြီးအချင်းကိုက်ဖွင့်ထားပြီးဖို့လိုတယ်ပြီးတော့ညာချင်ဝင်းမင်းစိတ်တိုင်းချင်ဖြစ်စီရောင်း
ชินบ่แม่มีเปียงเนี่ยมีเปียอ่ะเอ็งว่าชวนนั้นดอกอีมาอัตตะจั่วซုံးเนี่ยสิทธิ์อเมียซုံးมีเปียผิดตัวตัวอยู่บาดิสร้างชินมีเปียอีเปียอีเมียที่ชิจูหูมันคันอยู่ไว้มาเปียแต่สร้างชินมีเปียอีแท้มานั้นด้วยอ่ะอัตตะปัญญา ชินบุญเนี่ยติดรองมาบ่เพียงอเมียวเมียจีดีแท้เนี่ยล่ะบ่ดิไอ้แท้เนี่ยหมู่ดิชวยนั้นดอกอีอตวยอโจปิ้วเลยแม่ดิสร้างชินมีเปียอีเหมี่ยวเล่นเจ็ดดิข้อนี้เอ็งว่าชวยนั้นดอกดิปี้สงอ่ะบ่ซื้อเปียดีโหลเหลมาป้าน่ะหมู่ชื่อเด้ มีเบี้ยไงจะมาเกิดเมาหนอเป็นเมียเมียเลยกูซ่าที่เบี้ยเขาเนี่ยที่สุดที่เบี้ยไงชิมบ่ไหมกระโดดเต้นเสียไม่ชิดหรอกกูสุดตัวเลยอ่ะเด็กตัวเลยอ่ะก็ห่าไปที่สังเสริมเลย ไปยิ่งกิจสัญญาสิรุ่นชาวเดินเรียสิ่งชาวเดินอามาที่พี่อายกูมองสวัสดิ์เนี่ยเอ็งว่าหนีวิโดดูสิจิลาจังหวะเดียวกูมองสวัสดิ์สิงาคุรุอเมียช่วยนั่นเอาได้ใครไม่รู้เฮ้ยนั่นมาเปล่าที่เอ็งอ่านเนี่ยงาคุรุเอ็งช่วยนั่นเอาได้ใครไม่รู้นั่นมีช่วยทุยนี่จีมาพิจิตรด้วยยิ่งกิจสัญ ชิมบุ้มเมย์เล็กเช่นเมื่อกี้งาคุโรเทนยูซ่ามาลาบาชิมีพี่จังชิมีพี่ยี่มาเลยกูมองแต่เมียเอ็งว่าหนีไปแล้วตัวลายเอาได้ใครจะมาชิมบุ้มเมย์เอเจนซี่ชี้จังจะเอาติดใครไปชิมยังตัวสุดกูมองสัวเอ็งว่าได้ชิมบุ้มเมย์เล็กเช่นงาคุโรช่วยแนนกูไม่ยอมเข้ามากูมองแต่เดียว หันด้าได้ใครอ่ะงากูรอกูได้อุ้ยวิ่งได้ใครแต่มึงกูมองสวัสดีอยู่หันด้าบุตรสี่ยี่ปีเสร็จไม่รู้มีอะไรมาทิ้งใจฉันทิ้งใจเอ็งว่าหนีไปอยู่เนี่ยนะไม่ส่งอยู่เราจะอยู่ว่าไม่อยากต้องเอาลูกเจ็บอยู่ใช่หรือเปล่างากูรออีจ่าอีเต้นเนี่ยมา คิดอะไรเนี่ยน้องกูมองแต่ดีงากูรอเอ็งว่าเนี่ยไม่ด้วยเชิดพ่อมาไม่เว้นยาแต่มึงกูยังรอแต่มึงว่าเอ็งว่าเนี่ยไม่ส่งที่ตัวยาวเดียวสองจับเด้อฉันที่พี่ยังสิที่เย็นมาพูดมาบอกเลยเอ็งว่าเนี่ยไม่รู้ส่งตัวทารุณสิที่พี่ยังมาข้าร้านนี่เลยฉันรู้แต่มึงรู้พูดไปสิบ งากูรอเยี่ยยี่อะยี่มีอะยี่มจีบ่เอ็งว่าได้ดูบิดาเรื่องเจ้าตายจะนี่ไหนบ้างยี่จีเดตัวเจ้าไอ้กูยันโดงาจงจีสิช่ายาเลยกูยันโดแต่มัวเอ็งว่าเนี่ยไม่ส่งตัวบิดาโกงมองแต่ไปชีจะพัวมาโมยแนวส่งจับไม่โดนอะไรจะมาลุกแต่มือกูจะชิมตัวเดียวก้าวหน้าไปด้วย ไปด้วยเลยเสด็จยังมาเดี๋ยวน่าสงสารไปทำไมเลยย้อนยังมาดูมาแล้วมาดูเสด็จน่ะไปจงเนี่ยจะต้องชิมมีพี่ชายรู้ไม่รู้ตีอะไรจะต้องชิมมีพี่ชายยังไม่มาแล้วมาดูจนเราไม่รู้กูยังรอเพื่อนของมึงที่มาท้าแกเราจนเราพูดอีอารมณ์เราเล่าสู้กันมาไอ้ด้วยกูยังรอแต่มูลินายที่กูจนเราไม่รู้อารมณ์ที่ยังเศร้าเลยอะเศร้าชิมมีพี่ชายยังไม่ถ้าส่วนมึงพี่รู้ที่พี่ชายยังไม่นั่นมา สติยังไม่ได้ใช่ไหมอ่ะพี่
ရှင်တိဟတူမင်းကိုကံတော်ကိုလုတ်ချနိုင်ခဲ့တယ်။ဟောဒီရရှင်ဘုမေဟာခွန်ယူလေးစားပါလေ။ဒီဖျားရှင်ဘုမေ။ကျုပ်ရဲ့စွမ်းရည်တက်တူကိုလေးစားခွန်ယူရဲဆိုတာဒါပဲ။ကျုပ်ကအတက်နဲ့ရင်းခဲ့ရတာ။ဟုတ်။လက်ရုံးရင်နှလုံးရင်လည်းပြည့်စုံနေတယ်။ငါကိုတော့မြတ်တဘောပါပဲရှင်။ရှင်ပါရှင်ဘုမေ။ရှင်ပါ။ဝင်းမေ။ဖျား။ဘာရင်းများကိစ္စရှိလို့လဲပေါ့။မမမတစောင်းရှင်မိဖုရားကြီးကဝင်ကြီးစစ်တင်တာပတိချုပ်ရဲမက်တွေနဲ့တူရွှေလန်းတော်ကြီးတကူလုံးကိုနေရာအပြည့်ယူထားကြောင်းပါဖုရား။ဟယ်လိုဘယ်လိုပြောလဲဝင်မေ။တစောင်းရှင်မိဖုရားကြီးကဝင်မေစစ်တင်တာပတိချုပ်ရဲမက်တွေနဲ့ရွှေလန်းတော်ပြုတ်နေရာရတယ်။မမဝင်မေဖုရားတင်ပြောတော့ကောင်းမောင်စော်ဝါးရဲ့တက်တွေကိုဟန့်တာဖို့ စစ်တီရဲမဲ့ပေါ်ပါလေကဒီနန်းတော်တွေထုတ်ဆောင်သွားပြီဆိုတဇောင်းရှင်မိဖုရားကြီးရဲ့ဟိုလက်ခွက်တစ်ခုကဖြစ်ပါလေအရှင်မစိတ်စိတ်နေတယ်ထင်မသေးနေဆိုတင်မဲ့မလားတော်တော်ရက်စက်ရုပ်မှာအကြံကြီးလိုက်တာဟဲ့တဇောင်းရှင်မိဖုရားကြီးတဇောင်းရှင်တင်းနဲ့ရှင်ဖို့မေ ပြရရှိဖို့မယ်။တွေ့တာမတွေ့တာနောက်ကထား။အခုကြောက်တီရွှေနဲ့တော့ထင်းရတယ်အပြင်ကိုဘယ်လိုထားအောင်။ကျိုးရဲ့စစ်တီရင်းမဲ့တော့အင်အားနေတယ်။တီရသူရဲ့တန့်ရအရန်ကြီးတယ်။ကျောက်ကတော့ရင်ဆိုင်တိုက်ခတ်လို့မဖြစ်ဘူး။ကျိုးတို့စစ်တီရင်းမဲ့တော့ကျောက်အဆုံးချုံးမခံနိုင်ဘူး။ကျောက်ကဒီရွှေနဲ့တော့ထင်းကထွက်လျောက်အပြန်ဆုံးလုပ်ပေးပါ။အဲ့လိုလေအဆုံးရင်နေပါနဲ့ကုန်းမောင်စော်သွားရ
就多了没？妹妹，多么多么多少？妈妈，妹妹，这些都不行，那有啥用的？天天的事都怕了，是不？男人路呀。 这伤心米皮啊，都打没了，我搬家的，男女我出干的啦，都还能许多的呗。慢了吧，先把先不买米皮啊，姐，小人家的压岁钱有十铺多，真他妈一遍，真他妈一遍。这伤心米皮啊，姐，伤心。 先不买，你不要我嘛，先别去了。这伤心你不要紧，先不买也行。秃头看啥子？哦，这老牛把账我背不来，贷款是没做，贷不下去，贷不下去。贷款能行。 Thank you.
ောင်းရှင်မိဖုရားကြီးဗျာမိဖုရားငယ်ရှင်ဖို့ငယ်ဘာအရေးကိစ္စများလျှောက်တယ်ဆရာရှိလို့ပါလဲတစောင်းရှင်မိဖုရားကြီးထံခါစားဝင်ရောက်ခြင်းဖြစ်သောရှင်မိဖုရားကြီးဟောဒီအင်းဝရွှေနန်းတော်ကိုအုပ်ချုပ်သည့်ချိန်မှစ၍တိုင်းသူပြည်သားများအားလုံးအေးချမ်းပါရနေရှိကြမှာဖြစ်ရ这个好比较佳的对我打辣椒嘛不一样诶你不一样诶心目没把你要留下切西吧嘞留下切西的苗子不用不用连连笑点来吧嘞心目没对帮手进步တိုင်းသူပြည်သားများအတွက်လူအပ်ချက်သာဖြစ်ကြောင်းပါဗျာ။ဟုတ်ပြီ။ဟုတ်ပြီ။ဟာ။ဒီကြိုက်အခုလည်းတက်မရှိတော့ဘူး။ကိုယ်လည်းတက်မရှိတော့ဘူး။ဟဲ့။ကိုရတော့ဘာဖြစ်လို့လဲ။ပါတော့ဘာဖြစ်လို့လဲ။ဒီမှာလည်းတက်မရှိတော့ဘူး။ဟမ်။ဟဲ့ဖြစ်တာဒီဘယ်မှာလဲဗျာကတော့တော်လေးပါဖြစ်တာလေစီတောင်းနေဖြစ်သွားတာပါတောင်းတော်ရေတောင်းတော်လေးတောင်းတော်မဲခေါ်နေတယ်လေတောင်းတော်ဘယ်လိုဖြစ်တာလဲမသိပါဘူးတကယ်မကြီးရေစီတောင်းနေအခုလိုဖြစ်သွားတာပါSimple man.
ရှင်ဘုမေကျောင်းမမနေငါနေငါတတ်မကြည့်ဘူးဟာတော်လေးဟာတော်လေးဟာတော်လေးတွေ့နေဟာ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 နေငါချစ်စမေဒီကအချစ်စမေအဲ့တည်းမှာစိတ်မကောင်းစရာဖြစ်ရပြီလေကိုလေဒီနန်းတော်ကြီးတည်းမှာတဦးနဲ့တဦးတက်ဖြတ်ပြီနန်းလုံးနေကြမယ်ဆိုရင်အင်းဝတိုင်းသူပြည်သားတွေအတွက်အင်မတန်မှရင်လေးစရာပြီပဲမလားပါတခင်မဆောင်းရှင်မိဖုရားရဲ့သားတော်မင်းနာငယ်အစိတ်ခက်လှုပ်ကြံခံတဲ့ကိစ္စနဲ့ပတ်သက်ပြီးနန်းတွင်တစ်ခုလုံးရှုပ်ထွေးနေကြောင်းမှရှင်းပါမလားပါဖေဟာရှင်ဖို့မင်းကလေကလေးမျိုးသားကြေးတောင်မျိုးကိုနန်းတင်ဖို့စူးစမ်းနေတော့သိရကြောင်းပါဖေရ။မင်းအားလားဆိုရေဘွက်ပမာဒီစည်းစိမ်အာနာကြီးတက်မှတ်ပြီးဆွေမျိုးသားအချင်းချင်းတဦးကိုတဦးတတ်ဖြတ်သွေးချောင်းစည်းနေကြတာပဲဒီမိတွေဘာသာတရားသီလတွေနဲ့မနှင်းတက်နိုင်သေးဘူးလောင်ကျွမ်းနေအောင်ပါပဲတခင်မကတော့လေဒီအပူမိတွေနဲ့ကင်းဝေးရနေဖို့စဉ်းစားတာလေနေနိုင်အောင်လေးစူးစမ်းမယ်မလားပါတခင်မတခင်မလေးကိုလေမိဖုရားရှင်ဖို့မရအနေရပြုလာမှာဆိုရင်ဒီကြောင်မှာတခင်ပါမဆိုးရင်ကြပါနဲ့မကောင်းမှုကိုကောင်းမှုဟာနိုင်စမြဲပါတရားကိုနှက်ဆောက်ပါတယ်ကွယ်ဘသူတရားပြက်ပြက်ကိုမပြက်ဖို့ပဲအရေးကြီးတယ်ကွယ်မလာပါမိဖုရားကြီးများကျွန်တော်မျိုးတို့ဖွယ်စုံကြီးစွာရောက်ရှိနေပြီဖြစ်ပါကြောင်းတောက်တင်အပ်ပါခင်ဗျာဝင်မင်းမက်မင်းသေနာပတိချုပ်နဲ့စစ်ကဲမင်းတို့အားလုံးတဆောင်းရှင်မိဖုရားကြီးရဲ့အားမင်းလာငယ်အစ်စ်ခတ်တက်ပြီးခံရတယ်ပတ်သက်ပြီးအပြင်ကိုလုံးဝမပေါက်ကြားဘူးအေးအပြင်ကိုပေါက်ကြားခဲ့မယ်ဆိုရင်တော့မင်းတို့အားလုံးသိတယ်မယ်မလာပါဒီဘုမမီးပြာဒီရို့ကျွန်တော်မျိုးအတက်နဲ့ထတ်တူထားပါမယ်ဗျာကောင်းပြီအခုအင်းဝရွှေနန်းတော်ရဲ့လက်လက်နဲ့ထင်းနဲ့အရိုက်ရာတစ်ခုမဟာစီမဟာဒီဖြစ်တယ်ခြေတောင်ကိုဆက်ပြီးလိုက်ကျေးတောင်ကိုနမ်းတက်ပြီးတဲ့အခါကျရင်ပြစ်ရှိတယ်ဖြစ်ပြီအဲ့ဒါအမေတို့အားလုံးပေါ့ပေါ့ကြပေါ့ကြောင်းပါဗျာဒါဆိုရင်ကုတ်တောင်ကိုကိုတီးတီးလှုပ်ဆောင်ပါမိန်တော်ဗျာတိုင်းပါဗျာမင်းကြီးဗျာဗျာအာကိုတော်မြတ်အင်းဝတ်ဆူနန်းတော်ကြီးကိုတိမ်ပဲအောင်မြင်ခဲ့တဲ့အတွက်မြောက်စားတဲ့ညားကိုမြောက်စားပြီးအပြစ်ပေးတဲ့ညားကိုအပြစ်ပေးခဲ့ပြီးဖြစ်လေရဲ့ကွ။အေးမြင်ရလားကြောင်းပါဗျာ။ဟေးငါကိုယ်တော်မြတ်ဒီနေ့နန်းတက်ပွဲမှာဟောဒီကရှင်းစောင်းမှုမိဖုရားကိုငါကိုယ်တော်မြတ်ရဲ့မိဖုရားဖြစ်ရှင်းပြမြောက်စားပြီးတော့မူလဆောင်များကိုပေးသနာတော်မူလေကွ။သိမြင်လားကြောင်းပါဗျာ။ဓမ္မတော်ရှင်းစောင်းပြီ။မောင်တော်ဖုရားရဲ့ရှင်းပြမြောက်စားမှုကျင့်တတ်မှုရှိရလားကွ။မှန်လားပါရှင်မင်းဒီကဲတို့ချင်းနဲ့မြောက်စားခြင်းနှမတို့ရှင်စောဖို့မူရတုံလုံးမှုမရှိတော့ပါဗျာရှင်စောဖို့မူဗျာအရှင်မင်းမြတ်ကိုအဘကဲတို့ရှောက်တင်တော်မူ
အရှင်မင်းမြတ်ချင်းမင်းမြတ်စားခြင်း။တင်ဤတို့ပြောဆိုခြင်းရိုင်းရကြပြီ။နေပါစေမိဖုရားကြီး။ရှင်စောဘုမိဖုရားရဲ့စိတ်လုံးတည်ပြီးဖြစ်တဲ့အတွက်အပြစ်မနေပါဘူး။ဟောဒီနန်းတော်ထဲမှာရှင်စောဘုမိဖုရားရဲ့စိတ်အလိုဆန္ဒအတိုင်းနေခွင့်ပြုရမှုလို့။ကဲခုပင်နတ်တဲ့ဘွယ်ကျင်းပရန်အတွက်နှမတော်ရှင်စောဘုမောင်တော်ချီရသူကြွာလန်းစေ။ရိုင်းလိုက်ဘုန်းကြီးနာတို့ရေဒင်းကမြတ်ငါကိုတော်မြတ်ထီးနှံကိုတိတ်ပိုက်နိုင်မတဲ့လားကြီးတောင်ညိုရဲ့ထီးနှံကိုတိတ်ပိုက်နိုင်တဲ့လူဒီတကူမှမပေါ်ထွန်းနေရဘူးမလားပါရှင်မင်းကြီးဘုန်းကြီးသာတို့ဟာစစ်တီပေါ်မှာအလုံးရင်းနဲ့အေးဝါကိုချီတက်လာကြောင်းပါဗျာဤအရေးဟာစိုးရိမ်ပွဲဖြစ်ကြောင်းတရဟုတ်တင်ရပါတယ်ဗျာမလားပါရှင်မင်းကြီးဗျာဒီရေးဟာစဉ်းစားဆင်ခြင်ပြီးမှဆုံးဖြတ်တင်ကြပါဗျာလက်ရှိအခြေအနေမှာဘုန်းကြီးသားတို့ကိုရှင်ပြန်မှုအတွက်လက်နေအင်အားလူအင်အားမပြည့်စုံသေးကြပါဗျာဒါဆိုရင်ငါကိုယ်တော်ရှင်မြတ်ကဘုန်းကြီးသားတို့လက်ထက်ဦးငါကိုယ်တော်ရှင်မြတ်ထီးနှံကိုအလွဲတကူလွှဲရလဲရတော့မလားတွေ့လားရှင်မြတ်ရှင်ဖို့မယ်ကြီးဗျာကြီးချောက်တဲ့စရာရှိပါတယ်ဗျာမောင်ညင်တို့တားဆီးဖို့တွေ့ပကန်းတရေဖြာရဲ့အကူအညီလိုအပ်ပါတယ်အဲ့ဒီအတွက်လဲအရှင်မင်းမြတ်နေနဲ့စိုးရင်ကြောင်းကြစရာမလိုပါဘူးရှင်ဖို့မင်းမှာနီလန်ကောင်းတစ်ခုရှိပါတယ်ဘယ်လိုနီလန်ကောင်းများတို့ကိုလျှောက်တင်လာရှိတာလျှောက်တင်သားမိဖျားကြီးနှစ်ပြည်တော်စစ်ပြည်ရင်းမှုတွေ့ရှင်ဆောင်ဖို့ပြီးပါရောပကန်းတရေဖြာအနမိုင်းနေစပကန်းတရေဖြာရင်းညို့အားလုံးအပြည့်ဝအကူညီပေးပါတယ်ရှင်ဖို့မယ်မိဖျားကြီးရဲ့အကြံဉာဏ်အင်မတန်မှထိရောက်ပါပြီဒါကြောင့်ငါကိုယ်တော်မြတ်မင်းမယ်ရှင်စောဖို့မိဖျားကြီးဘာများလျှောက်တင်ရရှင်ရှင်စောဖို့မိဖျားနှစ်နိုင်ငံစစ်ပြင်းနေလို့တနိုင်ငံနဲ့တနိုင်ငံလက်ဆောင်ပနာဖြင့်ဆက်တာနေမိပြရပါရှင်မင်းမြတ်အနေနဲ့မိပြရကိုလက်ဆောင်ဖြင့်ဆက်တာမယ်လို့ဆုံးဖြတ်တော်ရှင်စောဖို့အနေနဲ့ဘာမှစောရကမတက်လို့ပါဘူးရှင်မင်းအရှင်မင်းမြတ်ဆုံးဖြတ်တဲ့အတိုင်းနားခံပါမယ်တိုင်းသူပြည်သားတွေအသက်အိုးအိမ်မထိခိုက်ပဲအေးချမ်းမယ်ဆိုရင်ပြီးရပါပဲအရှင်မင်းမြတ်ရဲ့အမိနားခံပါမယ်ဒါဆိုငါကူတော်ရှင်မြတ်အမိန်တော်မှတ်ပြီနာခံရစီကိုမိန်တော်ဘုရားဗျာရှင်စောဘုမိဖုရားကိုအခန်းတရဖျားတံဆက်တရံတွေ့ဆောင်းခြင်းလွှဲရကြသည်ကိုအမိန်တော်မိန်တော်ဗျာတိုင်းပါဗျာပြောပါမယ်အင်းဝဘရင်ကြေးတောင်တို့ကကျုပ်လိုပကန်းမျိုးသားတယောက်ကိုသူ့ရဲ့ချစ်လှစွာသောရှင်စောဘုမိဖုရားကြီးကိုပနာအဖြစ်ပေးအပ်တယ်ဆိုတာအကြောင်းပဲတော့မဖြစ်ချေဘူးနော်ဒါကဒီလိုပါမျိုးသားမယ်ကျုပ်တို့ဘရင်ကြေးတောင်ညိုကဟောရီယာပကန်းတရပြမျိုးသားမင်းကိုလေးစားနှစ်သက်တာတကြောင်နောက်ပြီးလက်ရုံးရဲ့နှလုံးရင်နဲ့ပြည့်စုံတဲ့သူ့ရဲ့ခေါင်းကိုတတ်မှတ်တဲ့စိတ်ကြောင့်အခုလိုကြေးတောင်ညိုဘရင်ကြီးရဲ့ချစ်ခင်နှစ်သက်တဲ့မိဖုရားကြီးချင်စောဘူးကို
မျိုးသားမင်းကိုဆက်သနိုင်ခြင်းဖြစ်ပါတယ်တော်ဆန်းဝမင်းကျုပ်ကမာယာပြည့်ရည်တုံးပြီးလာပြောမနေနဲ့ဒါဟာနန်းတွင်မဟုတ်ဘူးအခုချိန်မှာအင်းဝနေပြီးတော့ကိုမိုးညင်းတို့တို့ဝင်ရောက်တိုက်ခိုက်နေတယ်ဆိုတာလဲကျုပ်ကလည်းကြားသိပြီးသားပဲလက်ဆောင်ပဏာအဖြစ်ရှင်စောဘူးမိဖုရားကြီးကိုအင်းဝဘရင်မင်းကောင်ဆက်တာတယ်ဆိုတာကလည်းကျုပ်ရဲ့လက်ယုံရဲ့နှလုံးရဲ့ရဲမဲ့အင်အားတွေကိုအတုံးချခြင်းလို့အခုလို့ဆက်တာတာဟုတ်တယ်မလားဝမင်းမှန်ညောင်းပါမျိုးသားမင်းမှန်ညောင်းပါအခုလို့အချိန်ပါလေဟိုကျုပ်တို့ကျဲတောင်ကိုဘရင်ကြီးအတွက်ဟောဒီကပကန်းတရပြမျိုးသားမင်းလေးရဲ့အကူအညီအများကြီးလိုအပ်ပါတယ်ဒါကြောင့်အကူအညီပေးပါမျိုးသားမင်းရဲ့အကူအညီပေးပါနော်ဟောဟောဒီကလက်ဆောင်ဆက်သလိုက်တယ်ရှင်စောဘူးမိဖုရားကြီးကိုကျုပ်ကိုယ်တိုင်ကကြည်ပြီးသွားလက်ခံပါတယ်လို့အင်းဝနေပြီးတော့ကိုလျှောက်တယ်နဲ့ပေါင်းပါတော့ပြီးပြီးတော့ပြန်လို့ရတော့ကောင်းပါညီစားမင်းကောင်းပါမိဖုရားကြီးရှင်ဆုံးပြီဒီနေ့ဒီချိန်ကစပြီးတော့မိဖုရားမဟုတ်တော့ကျုပ်ကပကန်းမြို့သားဆိုတော့မြို့သားကတော့တော့ဖြစ်တော့မယ်။ကောင်းပြီ။ကျေးတောင်တို့စစ်ကူပေးတာလိုရောမလိုဘူးကွာ။ရဲမတို့စောင်းစောင်းသမုဒေ။ခင်ဗျားတို့အရင်နိုင်နေပြီတော့။ခင်ဗျားကြောက်ရှိမှာခိုးလို့မရ။တုတ်တာ။ကျုပ်ရဲ့အရှင်ဒီလေသူမေးလက်ထက်တွေကကျုပ်ကတစ္ဆာရှိရှိနဲ့တာဝန်ကြီးအောင်ဖမ်းဆောင်လာတာ။ဟောဒီအင်းဝါကိုကျေးတောင်ကျိုးဘရင်မင်းမြတ်ပိုက်တိုက်ထားပါမယ်။ကျုပ်ကဟောဒီအင်းဝါတာ။ကောင်းပြီ။တွေ့ကြတော့ကော။ဟာ这个怎么来小木雷阿天啊
တရားသူမင်းပေါ်မှာတစ္ဆာရှိတဲ့တန်ဖိုးလေးဆိုကျုပ်တည်တယ်တရားသူမင်းအင်းဝရွှေနန်းတော်ကြီးကိုအုတ်ထုတ်ဆိုးဆန်တဲ့အချိန်မှာကျုပ်ကသူ့ကိုအရန်လေးစားခဲ့ရတာအခုတော့ဗျာအင်းဝရွှေနန်းတော်ကြီးကအရန်ကိုညစ်ပတ်ပြီးချုပ်ထွေးနေပြီဗျာအာနာရဖို့ပဲလုံနေကြတာရွှေမျိုးညီကောင်တော်မဆိုတော့လည်းဘယ်သူမှမသိဘူးတိုင်းသူပြည်သားတွေပေါ်မှာလည်းဘယ်သူမှဂရုမစိုက်ဘူးဖြစ်ချင်းလို့ဖြစ်နေကြတယ်ဒီကြားထဲနန်းတွင်းထဲမှာရှိတဲ့မိဖုရဲ့ခေါင်းလေးကလည်းကို့နေရာကို့မနေပဲတိုင်းပြည်အယိုးဝင်ဆွတ်ဖက်ကြတယ်ရှုပ်ထွေးအောင်လုပ်ကြတယ်အဲ့ဒီရှုပ်ထွေးနေတဲ့အင်းဝရွှေနန်းတော်ကြီးကိုကျုပ်ကစေကျော်ရှင်းလင်းတန့်စင်ပြီးတော့ကျုပ်ကတိုင်းသူပြည်သားတွေအားလုံးရဲ့အပေါ်မှာမင်းညင်တရားနဲ့အညီအုပ်ချုပ်ပါဗျာတမူလီခမရာတိုင်းပြည်ပေါ်မှာတစ္ဆာရှိတဲ့လူဖြစ်နေလို့ခမရာကိုကြုံမတတ်တော့ဘူးတင်သွားလို့ရတယ်တမူလီမုံညင်တို့အရှင်မင်းမြတ်ကျွန်ုပ်အရှင်သခင်စင်ပြူရှင်တည်ရသူဟာတင်လေးစားတော့ကြောင့်ကျွန်ုပ်တိုင်းသူပြည်သားတွေကိုအရှင်စောက်ရှောက်မယ်ဆိုသောစကားကြောင့်ကျွန်ုပ်ဟာအရှင်ထံမှာတစ္ဆာရှိစွာတာဝန်ကိုထမ်းဆောင်ပါမည်ကျွန်ုပ်အပြင်ကျွန်ုပ်ရဲမက်ဖို့ပါစစ်သည်များလဲအသင့်ထံပါတာဝန်ကျေစွာစစ်မှုထမ်းပါမယ်လို့ကျုပ်ကတိပေးပါတယ်ကျုပ်ဤတိုင်းပြည်ကိုအကွယ်ဆောက်ရှောက်ပေးပါ။ကောင်းပြီလေတမူလေး။ကျုံမုံညင်းတို့ဘရင်ဟာအင်းဝတိုင်းပြည်ကိုစအုပ်ချုပ်တဲ့အချိန်မှစ၍တိုင်းသူပြည်သားအားလုံးကိုကျုံရင်ဝဲသားပေါ်မှာမခွဲကြပဲအုပ်ချုပ်သွားမယ်လို့တမူလေးကိုကျုံကတိပြုတယ်။ရင်းစကြီးမှာ။ရမတို့မုံညင်းတို့ဘရင်မင်းမြတ်ကိုခံလာကြစမ်း။ဟဲ့ကျေပဲအချင်းလေးဘယ်လိုရှိလဲရှောက်တင်တာဟဲ့မြဲမြဲရှောက်တင်တာမှန်လားပါဗျာကျွန်တော်ပြောလို့အင်ဝတ်တဲ့အချင်းလေးမလာတော့ပါဗျာဒါဆိုငါ့ရဲ့တက်ခုဖြစ်တဲ့ကိုမောင်စောတက်ချင်းနေဘယ်လိုရှိလဲရှောက်တင်တာဟဲ့ကိုမောင်စောဘာကြောင့်ချဆုံးတော့ပါလဲသူရဲ့စစ်သူရဲမအားလုံးကလည်းငွေချင်းတရိုးစံခလုံးသွားတော့မှာဗျာဒါဆိုခက်ကြည့်ပြီငါတော့အခက်တွေ့ပြီရှင်းဖို့မယ်လုံးလုံးရပြီဟုတ်ရှင်းဖို့မယ်လေဘယ်လိုလုပ်ရမလဲသိတော့ပါခင်ဗျာ။ကျွန်တော်ရေးကျွန်တော်မျိုးမရဲ့အကျင့်စီတွေပြည့်ရွှေရဲ့ဟာတွေခင်ဗျာ။ရှင်မင်းတရားကြီးဆက်ဆက်ဘယ်လိုလုပ်မလဲဆိုတာတော့ကျန်စီပါအောင်ခင်ဗျာ။ဒီတရားကြီးရဲ့ငါကတော့မြတ်အသက်ကိုတော့မနှဲလို့ပြေးလာတာမို့လား။ဘာဆက်ကြမ်းနိုင်ဥမာလေးကျဆက်ဘလို့လုပ်ချင်လဲဆိုတော့အကျဉာဏ်လေးထုတ်ပါအောင်ဖေ။အခုချိန်မှာဘလို့မှလုံးလုံးညားတော့မိဖေကြီး။အခုဆိုရင်ငါကတော်မြတ်ရဲ့တက်ကူဖြစ်တဲ့တရပြားဟာလေငုံကြီးသတို့ဒီမှာရင်းနေပြီးတော့ရှုံးခံသွားပြီ။ဒါဆိုရင်ရှင်မုံမယ်တို့ကဘယ်ဒီဆက်ပြင်းနေအောင်ပါလဲဖေ။လို့ရလို့ကြောင့်ဖြစ်တဲ့အခုရခိုင်မျိုးဘက်ကိုပြေးမှဖြစ်မယ်မိဖေ။ပြေးလား။လာလာချင်းချင်း၌ကိုရံတော်တတ်မှုလေးပြောပြခြင်းအရာဆိုရင်ရှင်စောဘုမိဖုရားအမတန်မှတနာစရာကောင်းပါပဲရှင်စောဘုမိဖုရားကိုနန်းတွင်းထဲမှာရှိကြတဲ့ပြည်သူပြည်သားတွေအားလုံးကလည်းချစ်ခင်မြတ်နိုးတတ်ကြတယ်ပြီးတော့ရှင်စောဘုမိဖုရားကလည်းဘာသာရေးမှာအမတန်မှကန့်ရှိုင်ကြွယူတဲ့မိဖုရားတယောက်ဖြစ်တဲ့အတွက်ငါကိုတော်မြတ်သဘောကျတယ်ဒါကြောင့်မလို့နန်းတက်ဗိသိက်မြောက်တဲ့ခါမှာမဟာစီမဟာသွေးဖြစ်တဲ့ရှင်စောဘုကိုငါကိုရောမြတ်ကမိဖုရဲ့ကောင်းကြီးအဖြစ်ချီးမြှင့်မြောက်စားမယ်တမူလေးလျော်ကန်တင့်မြတ်လာကြောင်းပါရှင်မင်းကြီးတို့ပါတော့လဲရှင်စောဘုမိဖုရားဟာအခမ်းမြို့သားမြတ်ထံရောက်ရှိနေကြောင်းပါဝိမင်းမိတ်တော်ဘုရားဗျာငါကိုရောမြတ်ကိုစစ်ရှုံးထားတဲ့ပခန်းမြို့သားကိုရှင်စောဘုမိဖုရဲ့ကောင်းကြီးငါထံအမြန်ဆုံးဆက်တာစီအမိတ်တော်မိတ်တော်မြတ်အတိုင်းပါဗျာမင်းကြီးရတရားငါ
ငါကိုယ်တော်မြတ်မုံညင်းသူတို့ဘုရင်ကအင်းဝွှေနန်းတော်လေတိမ့်ပိုက်လို့ပြီးခဲ့ပြီမြင်ပါနမတော်ရှင်စောပုလည်းမိဖုရားအရာဖြစ်မြောက်စားလို့ပြီးခဲ့ပါချင်းမြတ်မြောက်စားတဲ့နယ်လို့လည်းချင်းမြတ်မြောက်စားခဲ့ပြီးအပြစ်ပေးစင်ရင်တဲ့နယ်လို့လည်းအပြစ်ပေးစင်ခဲ့ပြီမြင်ပါတို့ပါတော့ကြောင့်အင်းဝွှေနန်းတော်နဲ့တိုင်းပြည်မှာရှိတဲ့တိုင်းသူပြည်သားအားလုံးအင်းငိမ့်မှုရှိအောင်ငါကိုယ်တ
นมารอเชซอบุนมารอเชนซอบุอนีเนมောင်တော်ဘင်းမင်းမြတ်ထံမှာဘာများတောင်းဆိုလျှောက်ထားစရာရှိပါလားတောင်းဆိုလျှောက်ထားစရာရှိပါကမောင်တော်ထံနမာတော်အနေနဲ့တောင်းဆိုလျှောက်ထားစီမှန်လားပါရှင်မင်းတရားကြီးနမာတော်အတွက်အထွေထူးတောင်းဆိုစရာမရှိပါဘူးတို့ပေတော့ညာမွန်ရှင်ယဟန်နှစ်ပါးရဲ့ ပြီးတိကျစာပေကျမ်းငယ်လေးလာလိုက်စားခြင်းပါလေဆိုလို့ကြောင့်အရှင်မင်းတရားကြီးမှာခွင့်ပြုပေးရရှောက်ထားအပ်ပါတယ်။အိုးဒါအမတန်မုံမြတ်တဲ့တောင်းဆိုမှုပဲနမတော်မောင်တော်ခွင့်ပြုပါလေကွယ်မောင်တော်ခွင့်ပြုပါလေနမတော်ရှင်စောဖို့အင်းဤရဲ့အချိန်ကားစပြီးဤနန်းတော်အတွင်းထဲမှာစိတ်ချမ်းသာကိုချမ်းသာပျော်ရွှင်စွာဆံမြန်းစေနမတော်ဤကဲ့သို့အရှင်မင်းတရားကြီးမှာခွင့်ပြုပေးတော်မူတဲ့အတွက် เจซูจิมาละจังมาဝင်မင်းမြတ်တရားမိလာကသဘင်ရုပ်သိမ်းစီမိန်တော်မြတ်တိုင်းပါဘုရားတပည့်တော်ယခုလိုအပင်မန်းခံပြီးပြိတ္တကစာပေကျမ်းငယ်များကိုလေးလာစီပူပွင့်ရအောင်သင်ကြားပေးတဲ့အတွက် အရှင်နှပါးရဲ့ကျေးဇူးတပည့်တော်မမေ့ပါဘူးဗျာဒါကြောင့်မို့လို့အရှင်နှပါးရဲ့အမြဲတမ်းပစ္စည်းလေးပါဒါရကမှဖြစ်လူတန်းစီကပ်ခွင့်ပြုပါဗျာကောင်းလားပါဗျာဒါကမှရရှင်ဆောင်ဘူးဘာသာသာသနာအတွက်အလွန်ကိုမှုလေတဲ့ဒါကမှရရှင်ဆောင်ဖို့အတွက်ယဟန်တို့ကအလွန်ကိုဝမ်းမြောက်မိပါတယ်တင်ပါဗျာတပည့်တော်မှာဘယင်မင်းမြတ်ရဲ့ယုံကြည်မှုကိုယူပြီးဒီအင်းဝနေပြည်တော်ကနေထွက်ကားဖို့ စူးစမ်းနေတာပါဗျာတပည့်တော်မာတော်လေးဒီရွှေနန်းတော်ကြီးမှာအာနာတွေတတ်မှတ်ပြီးတူးနဲ့တူးတက်ဖြတ်လို့ဆက်ဆုပ်ရွှန်ရှာဖွယ်ကောင်းတဲ့ဒီနန်းတော်ကြီးမှာတပည့်တော်မာမနေချင်တော့ပါဘူးဗျာဒါကြောင့်ဘာသာရေးတာသနာရေးကိုပဲအားထုတ်ပြီးကိုယ်နေရဖြစ်တဲ့ဟန်တာဝီကိုပြန်ဖို့စူးစမ်းနေကြပါဗျာကောင်းလာပါပြီဒီကမာကြီးရှင်စောဘူး ဘာသာတရားကျိုးတွက်ဆိုရင်ဦးစေတော်ကမြဲတမ်းဆောင်ရွက်ပေးပါအခုလိုဩဝါဒစကားကိုကြားရတဲ့အတွက်အစ်မတမ်မဝဲမြောက်မိပါတယ်ဗျာမကြာခင်မှာလဲဒီရွှေနန်းတော်ကထွက်ခွာဖို့အတွက်ပြင်ဆင်ပြီးကြောင်းဖြစ်နေပြီလို့အရှင်ဘုရားတို့လာရောက်ရှောက်တင်လာပါဗျာကာလာပါဒီကမာကြီးရှင်သောဘု Thank you.
ไม่เบียงาโกรมยาเช็คเขตนาชิมิมเหนาซาเราไม่ท้องาโกรมยาเองเสียติดเขาไม่เงี้ยกว่าเพียงเอ็งว่าช่วยนั่นหรอทับเบียเลยมาละวะบ่นึกว่าจีรอมุดอเสียมินจีเพียบีเพียเสียนซอบุฮะตู่โกกว่าสิกัดรอมุดอยะฮันดอหน้าบ้านเนี่ยฮันดาวรีปีบักกูทับเบียเต็งช่องตัวเจ้าตีเสียบาร์เพีย อาโกรมยาเยยงจิมูอยู่ไว้ทั่วปีตัวเลยเส้นสอบุมีเบียเอ้ยอาโกรมยากาเลยมีเบียจะพาโกรมมาในอมทิ้งติ้งในเนี่ยด้วยอมตะมาเสียสิ่งของมาเลยโกรมเลยเสียมีมาละวะเสียมีเบียเสียมีนี่ก็ตาอเมงดอกช้ามาไหลบามีเบียเส้นสอบุฮันดาวรีปีกเวยยาวสีนี่บ้าเลยเจ้าหนูมีไหลแหลมพันสีในจอมมาเพียมาละวะเสียมี เส้นสายชิ้นยังไม่รู้ว่าเพียเส้นสอบุไม่เพียฮะเพียงแต่เมื่อเนี่ยแต่เมื่ออาณาลูกเว้ยมาสิบปีเนี่ยยังจวบปัญหาพี่ต้องโน้ขยันตัวไม่เพียร์ว่าพี่ตัวจังแต่เมื่อเดินมาต้นนาเสียก้าวมาตัวบาตัวจังเส้นที่เพียจีมาเส้นสายชิ้นยังไม่รู้ว่าเพียเส้นไม่เพียเส้นสอบุไม่เพียจีอ่ะเอ็งว่าช่วยนั่นเส้นไปยังเสียเสียจามาจงดูกันยาตัวดูข้ามิวมิวเนี่ย ที่มูนั่นยาพี่อาเมียกูซึ่งจงเลี้ยงชีจังมาพี่อาเชื่อสาบุไม่พี่อาจีอาแต่ยาที่มาเนี่ยนะมวยลีอยู่ยืนดูที่จังมาพี่อาแนวนี้ดูแนวนี้ทำยังไงเลยไม่พี่อาจีบอกว่าชิคกี้พายยืนดูที่จังมาพี่อาโอ้ตัวเจ้าเสียงไม่ยืนเลยเนี่ยเชื่อสาบุไม่พี่อาจีบอกว่าแต่น้าเนี่ยด่าว่าเสียงสาบุเสียงเบี้ยวยังจงเอาหมิวมาแต่น้าแกเสียวใจอาบารีพี่อา เอ้ใช่สิเราเว้ยใช่สิเราใช่สิเราอาโกรมยังก็เชื่อสอบุอามีเบียเขาหนีเอพีเต็มเหนียวเขยันเลยตัวอามาดามาลีซาวิเช็คเข็มยันนู้นมีเบียเขาหนีเอพีเต็มเหนียวเขยันอามาเชื่อสอบุมีเบียเดียร์ธรรมมาเว้ยเปลี่ยนหัวเลยสุดอาตีเลยยังอามาดามาวันตานี่ที่พี่มีมาเลยแต่เจ้ามุลุตู่เปลี่ยนหัวเลยเดียร์ธรรมมาเว้ยเสียชั้นอาโกรมชั้นอาเนี่ยลีบาซี เอ้ดีเนี่ยดีเนี่ยดีเชิงกาสาบีนั่นด้วยเนี่ยมาชี้จ่าเรื่องมูจิมาอย่าตีนาบุรีอปองด้วยเชิงสอบบัวเบลโลไม่มีเงินมาพันไปกูมาปิบุงาโกรมเนี่ยไม่หนอช้ามาเด้ไม่หนอเนี่ยได้มาพี่อ่ะมาหรอฮันดาวิวเดียวเลยกูรู้ไม่ได้ฮันดาวิวเดียวเลยกูรู้เชิงสอบบัวกูรู้เองไม่รู้ไปกูเอง นู้นจะไรบ้างเว้ยถ้าจุดออกมาไม่เหม็นไหมพี่เขาสาวจีรอตาโรตาโรแม่แม่มาแม่มีรอง แม่แม่ฮะอ๋อที่เชื่อแน่นอนจะกวาดตาเราคนนั้นนี่ดาวชีวิตแม่ที่คนนั้นเนี่ยทำไมแม่แม่พี่ตั้มมีเราหรอตาเราหรอแต่ยามมีเมียว่ากูเอ้แม่แม่พี่แม่แม่พี่เอ็งว่าเนี่ยวิโรธทลายเร็วอะตั้มมีเราตัวจริงหรอแม่แม่พี่เอาสามเดือนนี้อะวะ ไม่แม่พี่อ่ะแม่พี่อ่ะตั้มมีรอรู้สาวเนี่ยคนนั้นนี่เอาจ้าบ้าบีอีวันนี้วีรู้แม่แม่พี่อ่ะเจ๊ยังด่าเลยจ้ะตั้มมีรอรู้วันต่อไปแม่แม่พี่อ่ะกูเจ๊ยังสาวเลยหายแน่นอนเลยมาตาเราตั้มมีรอรู้เนี่ยตั้มเราไม่ความไม่ความนี่ตัวเราไม่กูเลยมาเราบ้ามาเสียงก็มาพี่บ้านเนี่ย นี่เว้ยนี่ลูกดูเราเป็นยังอยู่อ่ะนี่มาเราไม่มีแล้วว่านี่มาเราเลยฮันดาวีสุยแน่นอนจีมามีตาดูเนี่ยดูแต่แต่วันนี้ใช่มาเราเนี่ยมาเรานี่มาเราเสียงยังหมดด้วยฮันดาวีสุยแน่นอนจีมาดีแต่สองสาวลูกเบี้ยไม่กูเอ้นี่มาเรากูเป็นเนี่ยเส้นเบาเลยยันได้ไหมสีเกะกูเป็นเนี่ยจีบอะไรตาเราเนี่ยตั้มมีเราแม่แม่พี่เอาเลย
တော်တို့တမီးတော်တို့ ਨੇ နန်းတော်ထဲမှာတတလုံးဒီတိုင်းကိုပြုတ်လိုက်ပြီးတယ်ကျေးဇူးကြီးမားလာပါတယ်အခုတော့ဘေးမင်းမြတ်မင်းမြတ်ဗျာဘယ်ရည်ကိစ္စကြောင့်စိတ်မကြည်မသာဖြစ်နေရတာလဲဦးတော်ဘယင်းမြတ်ကမပြည့်စုံလူရတာရှိမှားကြလူကြောင့်တမီးတော်မှားကြထားပါရဲ့မမေဖျားမမေဖျားဘုရားတွေးပြီစိတ်မကောင်းဖြစ်မိတာပါကွယ်အမှန်တကယ်တော့အင်းဝနေပြီတော့နဲ့ဟန်တာဝရီဆိုတာအတူတူပဲလို့မမေဖျားစိတ်တည်းတယ်ခံစားမိတယ်အဘယ်အကြောင်းကြောက်ပါလဲမင်းဘုရားအင်းဝနေပြည်တော်မှာရှိတဲ့ဘယင်းနေနဲ့ဟန်တာဝီမှာရှိတဲ့ဘယင်းနေရတဦးနဲ့တဦးနန်းတက်ဖို့အတွက်တပ်ဖြတ်နေကြတယ်မေမေတို့ဟန်တာဝီမှာလဲဖဲ့အေတူမအေကွဲမောင်နှမဝင်းကွဲတွေဟာနန်းတက်ဖို့အတွက်တဦးနဲ့တဦးတပ်ဖြတ်နေကြတာပဲလေပညာဓမ္မရာစာအကိုဝင်းကပညာရရာအစိတ်ခတ်တက်ပြီးနန်းလူတယ်လေအဲ့ဒီတော့မေမေဖျားရဲ့စိတ်ထဲမှာအင်းဝနဲ့ဟန်တော်လေးအတူတူပဲလို့ခံစားမိတာပေါ့တမီးတော်ကတော့မေမေဖျားဟန်တော်ကြီးနန်းတော်ကိုပြန်ရောက်လာတာအရန်ကိုနှစ်သက်ကြည်နူးမိပါရဲ့မေမေဖျားအတိုင်းတိုင်းပြင်းပြီးပါအာနာမတ်တဲ့လူတွေရှိနေတယ်တိုင်းသူပြည်သားတွေအကုန်လုံးဟာဒုက္ခရောက်နေကြအောင်ပါပဲမိတို့ပင်ဖြစ်လေကစားမေတော်ဗျာဟန်တာဝတီကိုပြန်ရောက်နေတဲ့အချိန်မှာတိုင်းသူပြည်သားတွေအကုန်လုံးသီလတမာတိတွေအေးချမ်းစွာနေနိုင်ဖို့အတွက်မေမေရတော့ကြံဆောင်ရလိမ့်မယ်ကွယ်မေဖေရရဲ့နေထိုင်လုံဆောင်ချက်တွေကမြင့်မြတ်လာကြမှာဗျာတမီးပြောလေမေမေဖေရလို့တီလာတမာရီရှိပြီမေတ္တာတရားကြီးမားတဲ့သူဖြစ်အောင်တမီးစူးစမ်းပါမယ်မမေဖေဟောက်ခတိပေးပါတယ်မန္လာဘတ်ခင်မရှင်ဆုံးဘုရားကိုချင်ရဟန်တာရီရဲ့ဘီရင်မင်းမြတ်ဗညာရန်နဲ့ရွာစာကံတော်ကိုသွားတဲ့အတွက်ဟန်တာရီအတွက်မင်းကောင်းမင်းမြတ်တပါလိုအပ်နေကြောင်းပါဖေဟာမန္လာဘတ်ခင်မရှင်ဆုံးဘုရားရှင်နှင်းစဉ်ဗညာရန်ရဲ့နောင်တော်ဗညာကျမ်းမှာလဲကိုလို့တို့ဦးနဲ့ရင်ခံ၍အင်းဝါဆိုထပ်ပြီးတင်းဆောင်နေကြပါဗျာတခင်မရှင်သောဘုရားတခင်မရှင်သောဘုရဲ့တားတော်ဗညာယုကိုသာနန်းတင်တင်ကြောင်းကျွန်တော်မျိုးရှောက်တဲ့အပ်ပါတယ်ဗျာအေးအချင်းဒီအချင်းခါကြုံလာပြီဆိုမှတော့တားတော်လေးဗညာဘီယူတယောက်ပဲထင်းထန်ဆက်ခံမှုရှိတော့တာတိုင်းပြည်နဲ့တိုင်းသူပြည်သားတွေအတွက်အားကိုးယုံကြည်လောက်တယ်ဘယင်တပားမမဲရာဤတိုင်းပဲဆုံးဖြတ်ရတော့မှာပေါ့ခုလိုဆုံးဖြတ်တဲ့အတွက်ဝမ်းမြောက်လာကြအောင်သခင်မဆင်ဆုံးဘူးဗျာကောင်းပြီဝင်းမင်းတို့တားတော်လေးပညာပယူဟန်တာဝရီထီးနှံ့ကိုအန်နှင်းနန်းတက်ဖို့ပြင်ဆင်ကြပြီတော့မင်းတော်မြတ်တိုင်းပါဗျာအကူတော်မြတ်ယခုဆိုအတက်ငယ်ငယ်ရွယ်ရွယ်နဲ့ဟောဒီဟန်တာဝီရွှေနန်းတော်ယူစက်ခံဝင်ရတာမေမေဖျားအမတော်ဘူးကြီးမရတင်တာပရိတို့ရဲ့ကျေးဇူးတော်ကြောင့်ဖြစ်ပြီလေတင့်မြတ်သောမင်းတပါးဖြစ်ဝမ်းမြောက်လာကြောင်းပါဗျာဒါကြောင့်ငါကူတော်မြတ်ဘယင်မင်းမြတ်ဖြစ်တဲ့ချိန်မှစ၍မေမေဖျားရဲ့တုန်နေမှုမေမေဖျားရဲ့ဆုံးမမှုနဲ့မေမေဖျားရဲ့ညွန်ကြားမှုအောက်မှာပဲငါကူတော်မြတ်ဟောရီဟန်တာဝီရွှေနန်းတော်ကြီးနဲ့တိုင်းသူပြည်သားတွေကိုအေးချမ်းသာယာစွာအုပ်ချုပ်သွားမယ်လို့ငါကိုယ်တော်မြတ်ဂရုပေးတော်မူတယ်။တင်းမြတ်လာကြောင်းပါဗျာ။မေမေဖေဟာတားတော်မင်းတပါးဖြစ်အောင်တွင်တွင်ဆုံးမခဲ့တဲ့အတွက်မေမေဖေဟာလူဝင်ဆန္ဒရှိရာမိတ်ကြတော်မူပါမေမေဖေဟာ။တားတော်ဘုရင်မင်းမြေမေမေရတော်လေ
ป้าเราไปยังไม่เมียตายยี่ปีอ่ะอุ้ยชกเตะยี่มาป้ามาเว้ยมันสบายชิมากเลยแม่แม่บ้าตาแม่แม่เตะยาดมาเนี่ยอีเจ้าสาวไปมีแต่งจริงเลยต้องลาไปไม่ได้ยังแกอีนี่อีเชียมาสายแม่แม่พี่ไอ้ลุงสนาอยู่อารมณ์ที่ที่พี่จะสิไม่หนอไม่หนอไม่หนอ ลงสูงยาสวัสดิ์แต่ว่าฉันอาโก้สิไม่ว่าสิอุบายยังไปเกิดสิเว้ยยิ่งอีจ้าว่าสิสมัยอาณาลุ่ยไม่เลยกินวิจ้าว่าสิตายหนูปีตาป้าไปอันนี้เกิดเช่นจ้าว่าสิตายปีตายหนูมิ่งกางมิ่งมีมา保重耶，明天都要上班的耶。以前大学生，我从来加班时，走路很难，走路比那里要多快，就那三十分钟的路耶。 对面的羊毛娃的呀，好嘞，羊爷，他看嘛一身骚布也打不伢有啊，俺也别买嘞，他看嘛一欧洲木那种，单比有一件欧洲男的哩，他别买嘞，天天我们摸的溜的着，难得比人家家嘛呗，老讲看伢路，看到公爷哩，因为我特别对小伢的，不伢眼也闹着，不伢他妈啥子，不伢见哈，难得比东家家嘛，看到公爷下来。 不伢见大了，不伢朝那出来叫，走走汉大屋里这窟窿啊，别是路没得过，撇开也比不了。慢来嘞，杨爷啊，不伢朝不行，开始是没你这，俺那屋包庇了没得，单独皮大了嘞，包庇了你们那些大撇的了呀。走走走，这边有不老用嘛嘞？好的，别，汉大屋里天天嘞，单独皮大的以前大爷不转，把他大那个用机过过来。 单独比大的个，因为大概都是包差的，他开嘛一些纱布，不然嘛皮单面来没收银。走走，喊到我的单面的窟窿啊，一天大爷多嘛，没来一根毛片。好家伙呀，走走，新罗布欧洲门单面的咯，一间多嘛呀？好的，杨爷，他开嘛一些纱布难得服，一走走单独比大的阿罗难落些嘛，都超比，都要装修没收银。 他开嘛一些纱布的，不然嘛皮多了咯。就住单独比他的阿龙，以前大爷嘛，没来一根毛病。哎，富贵都要装修家。好的，来打工。倒霉了，打工倒霉。民警呀。呀。这钱得卡个。 喊大屋里呢，一碗面是三家嘛，俺先烧布啊，不拿米饭片，啥大看个呀？这可看嘛，单一皮呀，给啥面？偏心男一面，什么一样面？人也不断，单独皮大阿龙呢，男人都男人大面嘛，俺啊，不一买一片，对面都没人，多把多找。 俺别买一些纱布嘛，一喊到位水难找啊，说啥欧洲也不来。买了吧，米皮阿姨，洗手布片啊，等米皮阿姨路也去呀，包包拿来米皮阿姨去用几米的路。年年娃娃过来，破窗被难买路用几米吧的皮啊。别买一些纱布片啊，别买一些纱布也难得买啊，难得买嘛么个，别买吧，困难打的嘛，亲戚在表外寻个面。 丢了比胶州内脏低呀吧，对呀。讲话吧，对。俺不也买一些纱布，欧洲的一年嘛三月，单独比他包呢，男人都男人他包了嘛。以前大爷说，你那不对，什么也没，龙王没皮包是呀，不也买一些纱布嘛，给你的纱布吧，对。
ရင်မာရှင်သောဘူးကျမ်းပါပါစေကျမ်းပါပါစေရင်မာရှင်သောဘူးကျမ်းပါပါစေကျမ်းပါပါစေရင်မာရှင်သောဘူးကျမ်းပါပါစေကျမ်းပါပါစေ